ଫ୍ରେଣ୍ଡସ୍, ଆପଣମାନକେ ମୋର୍ ଚ୍ୟାନେଲକେ ସ୍ୱାଗତ କରୁଛେଁ। ଆର୍ ଇଟା ଗୋଟେ ମୋର୍ ସାନ ଭାଇ ଅଛେ, ଟୁପି ପିନ୍ଧିଛେ, ଖରା ହେଲା ନା, ଆର୍ ଇଟା ଟୁପି ଖୁଲ୍ ବୋଲେ ନାଇଁ ବୋଲୁଛେ। ବାଲ୍ ଅଛେ କି ନାଇଁ ଭିତରଟା? ବାଲ୍ ନାଇଁ ନା କି, ହେଥିର୍ ଲାଗି ଲାଗିଛେ। ଆର୍ ମୋର୍ ଭାଇର ଦୁକାନ ଇଟା କିରାନା ଦୁକାନ ଅଛେ, ଆର୍ ସବେ ଆବ ଇନେ ଘିନା ଘୁନି କର ଭଲ୍ କରି। ଆରୁ ହୋଲସେଲ ରେଟ୍ରେ ମାଲ୍ ଦେସି, ଆରୁ ଇନୁ ନେଇକରି ସବେ ଯିବ। ହେଲା। ହାଏ କରିଦେବ, ବାଏ କରିଦେ। ହାଏ। ହଁ। ହ୍ୟାଲୋ। ଭିଡିଓ ଦେଖୁଛ? ଦେଖୁଛ? ସବୁଦିନ ଦେଖୁଥିବ ମୋର୍ ଭିଡିଓ ବଲ। ମୋର୍ ଭିଡିଓ ଦେଖୁଛ? ସବୁଦିନ ଦେଖବ। ସବୁଦିନ ଦେଖବ। ଆମର୍ ଚ୍ୟାନେଲକେ କହ, ଆମର୍ ଚ୍ୟାନେଲକେ ଚ୍ୟାନେଲକେ ସବସ୍କ୍ରାଇବ କରବ। କରବ। କରିଦେବ। ଆରୁ ଦେବ। ଆରୁ ଲାଇକ୍ ଗୁଟେ କରିଦେବ ବଲ। ଲାଇକ୍ ଦେବ। ଲାଇକ୍ ଦେବ। ଆରୁ ସବୁଦିନ ଆମର ଭିଡିଓ ଦେଖବ। ମୁଇଁ ନୂଆ ନୂଆ ମଜା ମଜା କରମି ବଲ। ମଜା ମଜା କମେ। ହଁ। ବସା ମଜା ମଜା କମେ। ହଁ। ପାଠ ପଢ଼ବାରଟା ବି ଦେଖାମି ବଲ। ମୁଇଁ କେନ୍ତା ଦେଖାମି। ହଁ, ମୁଇଁ ବଢ଼ିଆ ବଢ଼ିଆ ପାଠ ପଢ଼ସି ଆଉ ଦେଖାମି ବଲ। ପଢ଼ମି। ହଁ? ଆଉ ଥରେ ପଢ଼ମି। ଆର୍ ଥରେ ପଢ଼ବୁ। ପାଠ ପଢ଼ି ଯିବୁ? ହଁ। କେନକେ ଯିବୁ? ହାନକେ। କେନକେ? ହଁ, ହାନକେ। ସ୍କୁଲ ଯିମି ବଲ, ସ୍କୁଲ। ମୁଇଁ ଧରିଥିମି। ହଁ, ତୁଇ ଧରବୁ। ଯେ ସ୍କୁଲ ଯିମି ବଲ। ଏନ୍ତା ନାଇଁ କର। କାଁ ହେଲା? ସାପ୍ ଗିଲଲା କେଁ? ହଁ, ଗିଲା, ଗିଲା। ହଁ? ଗିଲାସ ପିଇମି। ପକା, ପକା। ପକା, ଏବେ ତୁଇ ପକା। ପକା ଦି। ହଁ। ସିଢ଼ି ଚଢ଼ଲା, ସିଢ଼ି ଚଢ଼ଲା। ହଁ, ତୁଇ ଗୁଟି ପକା। ପକା, ଗୁଟି, ଗୁଟି। ଏନ୍ତା କରି ପକା। ପକାଇ। ଇଟା ପକାସନ୍। ଇଟା। ଇଟା ଗୁଟି। ପକା, ପକା। ଏକ। ଚାର୍ ପଡ଼ଲା। ଚାର୍ ପଡ଼ଲା। ଚାର୍ ଚଢ଼ଲା। ଆଉ ତ ଏକ, ଦୁଇ, ଏବେ ମୁଇଁ ପକାଲି। ଏକ, ଦୁଇ, ତିନି, ଚାରି, ପାଞ୍ଚ, ଆରେ ଦୁଇ। ତାର ସାପ୍ ଗିଲଲା କରି ଆଇ। ହଁ। ଗିଲଲା। କାଟା ସାପ୍ ଗିଲଲା, କାଟା ସାପ୍ ଗିଲଲା, କାଟା ଗିଲଲା? ତୋରଟା ଗିଲଲା, ସାପ୍ ଗିଲଲା, ଆଦିଟା ସାପ୍ ଗିଲଲା, ସାପ୍ ଗିଲଲା, ଆଦିଟା ସାପ୍ ଗିଲଲା। ହେ। ଥାପଡ଼ି ପିଟୁଛେ ଆଦି, ସାପ୍ ଗିଲଲା। ପଡଲା, ପଡଲା, ଦେ। ତୋରଟା ସିଢ଼ି ଚଢ଼ଲା। ଡାଇରେକ୍ଟ, ଡାଇରେକ୍ଟ 99। ଏବେ ମୋର୍ ପାଳି ଅଛେ। ମୋର୍ ପାଳି ଅଛେ। ମୋରଟା ଛଅ। ଆଉ ସାଢ଼େ ଫେର୍ ଅଛେ ତାର୍। ଏ ଦେଖ, ଆଦି ଲୁଡୁ ଖେଲୁଛେ। ଆଦି, କାଣା ଖେଲୁଛୁ? କାଣା ଖେଲୁଛୁ? ଲୁଡୁ ଖେଲୁଛୁ। ସାପ୍ କେତେ ଥର ଗିଲଲା ତୋରଟା? କେତେ ଥର ସାପ୍ ଗିଲଲା? ଏ ଆଦି, ତୋରଟା ସାପ୍ କେତେ ଥର ଗିଲଲା ରେ? ପାଞ୍ଚ ଥର। ହେଲା ନା, ଆର୍ ନାଇଁ ଖେଲ ନା? ହେଁ? ଏ ପାଞ୍ଚ ଥର ଗିଲଲା ବଲ। ହଁ, ଇଆଡ଼େ ଦେଖି ଦେ, ଇଆଡ଼େ ଟିକେ ଦେଖ। ଏ ଆଦି, ଆଦି, ଇଆଡ଼େ ଦେଖ। ଏ ଆଦି। ଏ ଡାକୁଛନ୍ ଦେ। ହଁ, ଆଉ ଥରେ କର ଖୁସି। ହ୍ୟାଲୋ। ଇଆଡ଼େ ଦେଖ, ଇଆଡ଼େ ଦେଖ। ଇଆଡ଼େ ଦେଖ। ହଁ, ଇଆଡ଼େ ଦେଖ ରେ, ଇଆଡ଼େ ଦେଖ। ଫଟୋ ଉଠବା, ଇଆଡ଼େ ଦେଖ। ଫଟୋ ଉଠବା ଦେଖ। भाई, मारो मुझे, मारो, मारो मुझे, मारो, मारो। नहीं, ये मजाक हो रहा है, एक सेकंड यार, मजाक हो रहा है। କାଁ ହେଲା? କାଁ ହେଲା? କାଁ ହେଲା? କାଁ ହେଲା? ଦାଦାକେ ପିଟମା କେଁ? ହେଁ? ପିଟମା? ତୋତେ ପିଟୁଛେ? କେନ୍ତା କରି ପିଟଲା ରେ? ତୋତେ କେନ୍ତା ପିଟଲା? ଦେ, ମୋର୍ ଲୁଡୁ ଦେ ବଲ, ମୋର୍ ଲୁଡୁ ଦେ ବଲ। ହଁ? भाई, मारो मुझे, मारो, मारो मुझे, मारो, मारो। नहीं, ये मजाक हो रहा है, एक सेकंड यार, मजाक हो रहा है। ହେଟା ଖେଲବୁ। ଏକ, ଦୁଇ, ତିନି। ବାବା ନାଇଁ ଖେଲେ ନା। ମୁଁ ଖେଲବା। ଖେଲବେ। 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 ଦୁଇ ଲୋକ ଖେଲ। ବାବା ଖେଲବେ। ଦୁଇ ଲୋକ ଖେଲ। ବାବା ଖେଲବେ। ଡାକ ହେନ୍ତା। ଡାକ। ଏକ, ଦୁଇ, ତିନି, କର, କର। ନାରୀ ହେବା। ଏନ୍ତା କର ନା, ଏନ୍ତା, ଏନ୍ତା, ଏନ୍ତା କରସନ୍। ଏନ୍ତା। ଏନ୍ତା ଦୁଇଟା କାଇଁ ହେଲା, ଦୁଇଟା? ଏଇଟା ଯେ ଦୁଇଟା ହେଲି। ଅଲଗା କାଇଁ ହେଲା? ସେ ପକା, ସେ ପକା। ତ କର। ମୁଇଁ ପକାଲି ନା, ସେ ପକା। ମୁଇଁ ପକାଲି। ପକଲୁ। ଏକ। କେତେ? ଟୁ। One, two. One, two. One, two. ଅଛେ, ଅଛେ। ଅଛେ, ଅଛେ, ହଁ, ପକା। ହଁ, ପକା। ଏଇଟା ନାଇଁ ପକାନି, ଏଇଟା ସବୁ ନାଇଁ। ଏକ, ଦୁଇ, ତିନି, ଚାରି, ଚାରି। ବାବା ମୋ ଡାକ ଶୁଣ ଥରେ, ଓ ସାଇ ସାଇ ବୋଲି ଅନ୍ତରେ ମୁଁ ଡାକେ, ବାବା ମୋ ଡାକ ଶୁଣ ଥରେ। ମର୍ତ୍ତ୍ୟମଣ୍ଡଳରୁ ଦେଲ ଅବସାନ, ମର୍ତ୍ତ୍ୟମଣ୍ଡଳରୁ ଦେଲ ଅବସାନ। ଫ୍ରେଣ୍ଡସ୍, ଇନେ ଯେତ୍କି ବି ବସିଛନ୍, ଇମାନେ ସବୁ ଗୁଟେ ଗୁଟେ ବ୍ଲାଇଣ୍ଡ ପର୍ସନ୍, ଇମାନେ ଗୁଟେ ଗୁଟେ କଳାକାର ଏ। ଇମାନେ ତାଙ୍କର୍ ବ୍ଲାଇଣ୍ଡ ହେଇକରି ବି ସେମାନେ ଭିକ୍ ମାଗି କରି ନାଇଁ ଖାଏବାର୍ ଲୋକକେ ନିଜର୍ କଳା ପ୍ରଦର୍ଶନ କରୁଛନ୍, ଆରୁ ଲୋକମାନେ ଯାହା ଦେଲେ ସେନେ ଚଲୁଛନ୍। ହେଥିର୍ ଲାଗି ଇମାନକୁ ଗଭର୍ନମେଣ୍ଟ ତରଫରୁ କିଛି ସାହାଯ୍ୟ ଦେବା କଥା। ଏଟା ଗୁଟେ କଳାକାର ଏ, ଏମାନକୁ କଳାକାର ଭତ୍ତା ବି ଦେବା କଥା।